ዘምዘም ጥዕኔና ኣላ። ገተ ቦረ ምን ይወድእቶም ልክል ብል ደብር፣ ደብር ይትግባእ በሉ፣ ደብር ይከሉ ገብርት ወዓፌተት ይትብል። ኣነ ለወለድኩ ኩሉ ቀይሕ መርዑ ምን ገብአ ቤል ሀበይ። ኣነ ለብላዕኩ ኣስቴኩ ወኣና መድሓነ ለብቱ ኩሉ ኩሉ። ያው ሰላ ዐለ ነቢ። اللهم صل على النبي። እለ ምጣአቱ ገብአት ምን ገብእ ላታ። ወመን ተሀየበ? ወመ እስባት ብከ? ሓላ ሸካን ወእማቶም። ኣሃ ሸካን። ሓላ ሸካን ወእማቶም ለባርሳም። ኣሃ ሸካን። ከዴ ወረት ሑጎ ክም ተሐቆ ሰብተት እግልካ። እግለ ዋልከ ህዳያ። ሰኔት እት ኖስ ቀርብ ገድሒትካቱ። ሐሪ ህየ እታመ ዓዳት። ወለመጣትካ ጣበር አልከ ወንታመ ሐምዱልላህ ማጥና ሌከ። ለወለት ንየተ ግኑደ እግል አምበል ያነ ሚ ጀዲደት መጠት። ስምዓኒ፣ ለወለት እንቱም ለትሐርዎ እግልዬ፣ አነ እግል እንቱ ልትሀደድ ትብል ምን ዐለት። ይማ፣ እለ ወደና ጀውሀረት እንቆ ከይደላ፣ እንቆ ተይለለት ጀውሀረት። አቡኩም ምን ነቃምኩ፣ ወለት ወአብሐ ሕነ ምከሴክ ቤለ። አነ ከም ወለት ሑሁ ተቃውየት ምህሌኩ። ላኪን ዘንብለ ወለት ዲብ ፌቸ ወዲብኩም እፈርሁ ህሌኩ። እቲ ደዳድ ልትቃረም ጋ ወዐድ ትሩድ። ደዳድ ሐቆ ትቃረመ። ምን ሐበሮም ወምን ሐረቶም ሰቁ። እንቱም ሄኒ ለወለት ሕትኩም ተእኪተ እኩም ጋዴዕ ወኩም ተአናቅስ። አቡኩም ከየም በሉ። ይማ፣ እለ አቡየ ከልጥ እላ። ረቢ ፍረህ ይበ ምን እቤሉ፣ እብ ሞረት ቀንጸ ዲቤ። ወበርወሐቼ ሰኬኮ ምኑ። ጀውሀረት ሕቼ እምበሐ ግን ማስስቱ። ዐጄ ወዐድ አቡየ እንደ ትብል፣ እግር ክትል እት ሐንቴነት እት። እሊ ይንፈድያ፣ በዓል ክትል ነጃ ልግበእ። እግር ክትል ለመጠቀ፣ ኖስከ ትጃደይ። ይማ ወል ገበይ ክሌክ። ጀውሀረት ሕትናታ፣ ወክም እለ ሽያት ሕትና ዲብናታ። ድልምት ወገኤት ንንታ ኮይ በልዓርና መስላ ወኢሰዴናሃ፣ ለሐውተናትና እግል ምዶር። አቡየ ሄኒ፣ እት ልቡ ግትግባእ። ጀውሀረት ሀደየኮ ምን ገብእ፣ ክም እለ ሽያት ሀደየኮ ተረቢ ለሐረመ ዲቤ። ወላ ሄኒ ምሕላቼት። አና ህንቃቄት ልብ ቅናት መሴሳ ልሌኮን ኔኮኒ፣ ሐበት ቅቤት አለቤ ወቃ ሺም እያ። ወደይን እናስ ግባእ ጋን ሐኪሬት ወሰያነ ዲብ። ጀውሀረት፣ አና ሐዋ ወሬዳ አና እንዲ ኢኮኒ፣ ምስል አቡየ ዲብ ቅጣብ ይካይዳ። እና ምን ገብእ አባይነ ሐቆ መተክርያ ይትንሳ። ጀውሀረት ሕድኩም እት ቀያባት እንደ አተየት ወእንደ ሐወነት አዳም ለዐቀባ ሀላ። ላሊ እግል አርወሐታ ኢትኻጥር ወእግል ኢትሸተት ውላድ ራብዓት አፍ ቤት ለዐቁባ ህለው ሰምዐ። እብ ሰበት እንትና አርወሐታ ክትዕክተል መሻክለ ክሉ ባትሐ። ዋዴ ሰብ ዐራ ለሐቀባ ሐናቅ ያትላታ እንገብእ። እለ ኖሰ ኩሉ ኩሉ ይትገብእ። አዳያ እንተ ጎማትና እንደ ይነተሞ። ጎማት ታመት ትይም። አናት ጎማት ወትህግያ። መሕቄ ጣርያ ለሐቀባ። ሕቼ ገላ ታግነ። ወገላ ገላ ቃበ ገይስ ልዩ። አና ደ ደንገጠት ምን ይነህሌት። እግል ኢትሻቀል ወኢትትረበሽ ኢትጊስ ሕልቤን አገሴ። ይማ። አነ ሕወ ክም አና ወምራዳ ምራጄ ክምሰልቱ። ግልጊሳቱ። ወተይ ቴለተ ይትገብእ ወይትግባእ። አለሚን ተሐደ ምን ህሌት ኖ ሻቀት ገልባ ደግናቱ። ወንተ ሽያት ቀናጤ ተለይን ለዓዳ አቲ። ይማ፣ እለ አቡየ ከልጥ እለ። ረቢ ፍረህ ይበ ምን እቤሉ፣ እብ ሞረት ቀንጸ ዲቤ። ወበርወሐቼ ሰኬኮ ምኑ። ጀውሀረት ሕቼ እምበዐ ግን ማስስቱ። ዐጄ ወዐድ አቡየ እንደ ትብል፣ እግል ክትል እት ሐንቴነ እንደ ተት እሊ ይንፈድያቱ። በዓል ክትል ነጃ ልግበእ። እግል ክትል ለመጠነ ኖስነ ግን ንጃደዩቱ። ግድም ሽያት እንትታለይኒ ለዓዳ አቲ። አይ አነ ወገን ጋሽ። ረቢ ልሕፈዘኩም ካብ። ሰብሃና ስርትታን ዛዕላት እዮም ወለቼ ወሲት ወልየ ልብ። እሊ ኩሉ በስ ሐሳደት። بس الفرق من كين من الأنقو قعنا أدق الولية تلبل. حاسب. ባይ ባይ ክዶ። ዲና ላ ተረቢ ልርፈአና። አዋልድ፣ እንቆሌክን። ጀውሀረት ሸባህ ሌት? ጀውሀረት፣ እንቆሌኪ። ሸባህ ሌኪ? አባይኪ። አባይኪ ለሕማም። አብሽርኪ። ሖኪ ነሽኬቱ ሌኮ ግልኪ። ሕትኪ ላቱ ሽያት ጀፈርኪ ግሲት። አብሽርኪ። አነ ሄኒ ምርወት እግልኪ ይትገብእ ወንየት እግልኪ ይትረድእ ረቢ ይሀበኒት። ወሀበይኒ ተ ምን ገብእማ ኢየሐድያ ወኢትናፈዐኒ። እለ ልብለኪ ህሌኮ ኢጸንሐኮ ዲበ ምን ኢገብእ፣ ሖኪ ኢኮኒ ክም አዳም ኢትሕሰቢኒ። አዋልድ ሚ ተ ሆቅነ ኩልያ ከልሐ ወዴክን ወተሓወርክናኒ። አነ ጀውሀረት ሕዋ አነ፣ ሕት ዑየ አነ። ሕቼ ወለት አቡዬ ተ። ህዳየ ሄኒ ክም ህዳይ ሽያት ሕቼ ለተሐረም ዲብ። አልአሚን ሄኒ ዲብ ዐድ ሀላ። አልአሚን ሄኒ ሚ ሐዴካቱ እግል ሚ ተሐዴ ህሌከ? ንዕማ፣ አነ ለጀውሀረት ሰበት ፈቲ እባቱ እፈቴኪ። ጀውሀረት ሄኒ ረቢ እግልዬ ወእግል አልአሚን እሽፈየ። እግልዬ እብ ሕቼታ ወእግሉ እብ ሕጤቱታ። ገበኪ ጀውሀረት። ገበኪ ርሕመት። ሸያ፣ በዲር ዐልኩም እግለ ትትባኬ ወትትናሰቅ ህሌኪ። ምን ዋልዳይከ ሐርስ ቅዩር ኢልጽንሐከ ልበ ኑረ። እምበሌና ኢሀይ ከምሰል አለበ ነአምር፣ ላኪን እሊ ኩሉ አቡነ ካርየናቱ። አዜ ሄኒ እሊ ኩሉ እብ ሰበቡ ኩሪት እትሊ። አዮም ሄኒ አነ ወኑረ ህዬ ጎማትነ ባትካም ከማጣም ጀውሀረት ህትነተ። እምያመ መጦርነ ጋበትነ። ኑረ ሄኒ ጀውሀረት እምበል ምራደ ኢሀድየ ቤለ። ወለት እምዬ ትግበእ እቼ። አብየ ምን ኢረደ፣ አነ ኖሼ እሉ ትፈቴ እግል አትሀድያ ቱ ቤለ ፈቃኒ። አሰናይኪ ጀውሀረት ሕቼ። ዮም የኒ ሕው ወሕት ወለደው እግልኪ። አሰናይኪ። ኑረ። አብሽርኪ። አብሽርኪ ጀውሀረት። አባይኪ። አብሽርኪ ህሌኩ እግልኪ። ምን ኩሉ ለአኬት ዲብነ ምሽክለት ናይ ናስር ተ። እለ ወለት ጋዕድ እግል ልግባእ እግላ ወመስከብ እግል ልግባእ እግላ እንቤ፣ ምስላ እንቤአ እንቤ ወሰከየ። ንሕነ ውላድ ረባት ላዝም እግል ንብጣር ምስለ ብነ ወምሽክለተ እግል ንግናሕ ብነ ወሔጣት እግል ንግባእ እግለ ብነ። ወእብ ሻፍግ ለቀድየት ናዮም ሄኒ እግል ንርአየ ብነ። ህቱ ለናስር ልቡል በዲር አያለ። አደ ወለት ገበይ እነ መጣ ወለት ሖዬ ተ፣ እሲት ወልዬ ተ ልብል ሀለ። እሊ ክመ ጀማል ልብል ሀላ እንደ ሸፈግና፣ ምስዳር እንዲ ነሲ፣ እግል ንትሃገዩ ብዲብነ። እሊ ደራጥ ለማሎ ማል ጣሩ ለሐባብረ ለምን ጀብሀረት ይገሚን። ናይ ናስር በስ እግልነ አደምነ። ብዕድ መውዱዕ ምን ብኩም እንቱም ለረብዐት ዲቡ ናቅሽ። እላ ምሽክለት ናይ አቡየ ናስር ብዙሕ ኢትትሐሰሮ እባ። ማለት ምዕጥን እት ፍንገ ሰብ አንውየትና ለሐስላ ጋር ለእቱ ምን ነሀድግ ለሐይስ። ወለ ብዶሕ ባልኩም ይተሆብ። አጀማል። ሰላም ዐለይኩም። አብየ ሐሪራይ፣ እሊ ህጊቱ በሀላቱ ናይ አብየ እንዴ አደምኩም ምኑ፣ እለ ወርተ ቴላታ ዲበ ተሃገው ወዲበ ግበው። ወእንቱም ረብዐት ፋሽ ወሐበን እብ ሐበንኩም ንበሩ። አብሽር፣ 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 አብሽር። ሐሊብ ስቴ። አብሽር። ዋጀ ወጣት ላ። አብሽር። ገሰ፣ ገሰ፣ ተፈደል፣ ገሰ። ኖር፣ ኖር። ገሰ፣ ገሰ፣ ኖር። ባረከለ ፊከ ወልየ። ሐሊብመ ውላዱ ሔሴ ቤለው ሰብ መሰል። ምን አቡከ እንተ ተሐይስ ወልየ ፈዳብ። ፋርስ። ዕምርከ ሪሪም ወልየ ኖራይ። ሰኒ ትቤ። አቡከ ሐዋን ወከሪስ ወለት አቡሁ ተሀዴ እግሉ ልብል ዐለ። እለ ምሽክለት እለ ህይ አዜ እንተ አፍሸልከሀ። አዜ ህተ ግር አለ ኩሉ ለአፍተሓት ለናይ ህዳይ ለገብእ ዲብዬ ቱ፣ ወብዕድ ሽቁል ረብዐት እግል ትቅነጥ ቡ ቱ። ዮም አደ ሻን እለ ሰኔትከ፣ እለ መሕበር እቱ ሸነህ ወተምነ ለአመት ኩለ አንተ ክድመትከ ህለ። ሸህነቼ ወምራጄ ረብዐት እብ ንያታ ለትወድያ ወህዳይ አልአሚን እብ ምራድ እግል ትመም ቱ። አብሽር። አብሽር። ኢንሻአላህ፣ ኢንሻአላህ። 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 ባረከላሁ ፊክ። ሰላም ዐለይኩም። ዐለይኩም ሰላም። ለጀኒት አየ ጋይስ ሀለ? ለጀኒት ላከዩ ዲብዬ። አጀኒት ወለት አብሆም እግል ልዕደደ ጌሰው። ምን ተሐመም መሳርየተ ሕነ ወምን መይት ቃይባተ ሕነ ቤለው ከእግለ ልዕደደ ጌሰው። እለ ኩለ ታቲት ናይኪ ተብዐለ ታቲት ወላሊት። እንተ ለትወድየ ህሌኪ ፍንጌ ወፍንጌያይ ጀኒት ዕባረት አለቡ። እግል ርኤኪ ቱ። አነ ጀኒት ምን አቡኩም ፍገረይ እቤሎም ወጎማት ኢከልአክዎም። ሕታም ተሕታም እግል ልብንሐ ጌሰው። አምበልሃም ሄኒ ምን በ? ፈታኒት እንቲ፣ እንቲ ለውላድ ፈትንቻ ህሌኩ፣ ዐድ ፈትንቻ ህሌኩ። አነ ጀኒት ኢመልአክዎም ዲብከ። ምን ዐድ እግል ኢትፍገር ወምን ሐውከ ወዐድከ ከርበን ድምነት እንደ ጋካ እግል ኢትትለከፍ እበ ገሜናከ ካረፍናከ ወትካረፍናከ ትሐለነ ምን ዐድ እተ ወለተ ሆዬ ባተከኒ ወለትፈንቴኒ ምን ሀላ ምን መይት ኢሻሙኒ ወኢየቅበሩኒ። ኦር ዐደይ ህሌኩ። ይባ ቤት ደሓን በሎ። ሚቱ ክመ እሳት ድሕር መለያኩም። እሳት ትልዕትኩም እንቱም ወለምኩም ፈታኒት ባልታቲት። ጎማጥ እንትልየ እንዳ ናስአካሃ። አንስ ወጀኒት ተትህርር ባህሌካ ሕዋን። አነ ግል እንትልከ ነብል። ና ጎማት ከይ ናስአና ይድ። ንሕና ይአፍሻልናክ። አማን ተለፍሽለት ከለቱ አማን ትልዓት ባልሳት ከለት። ሕያከ ሐሜ። መካየትካ ትልኮ ይፋዲካ አላ። ጀውሀረት ግንብ ገዝክም ትብላና ለካ። ጀውሀረት እምበሌነ ምንባ። ጀውሀረት ሕዋ አናቱ ወሕታ ሺአቱ አቡ አንታ። እንታይ እኔ በርብ ምንም ፈሪ። አካን አብ ይኮነ ክም ጋና ናሽፈተር ሐመቶ ወጥዐን ማማሩቱ ገባከ። አነ ጣልማ አማነ ጥቅባል አነ ናስር ሐዋን በት ሐዋን። ሸይጣን ያለ እቼ። ሸይጣን እትኩ ወተዋካ አለው ጥምኪ። ሸዋጤን ለጥባጣክም። ሹየ ዮም ዋልዳየ ገባከ እንዲ ኮኒ። መብእሳና ስክ ሞራ ራፍዕ ዲበ አበሩማ ያልኮ። አነ ናስር አነ። ወዳህማ ይጣዳፍር ክም ሰኒ ዋዲ። ናስር አነ። እንታይ እኔ ረቡፍራ። አስክር ሽፍርካን ሐደ ግልካ ሸርካ ወልከ ሰወልጣ። ለሽፍር፣ ምን ሽፍር ብክም እና ሽፍር የኬን። ማለት ከበተክም። መስከብና፣ ምን ለውሓር መስከብና ግንፈትሽቱ። ወዓድና ወፈታይነት ኩሉ ዓድ ፍንጡር ሰበት። ምን ለውሓር እንተ ግለ የቲመት ወለተሑካ ጥላሉ ሕጋ ግባብና። ውላድ ዐገብ ሌላ ወደው ሳይ ማለቦ። ዐገብ ኩሉ ዐመልከ ወእንተ ለወዴኩ ተዐመልከ። ዐገብ ልጥባጣክ ኩሉ ገደር መንክማቲቱ። እንተ ዋድየት እንቲ። ያው አገ አየት ገሰይ ትላካን። አዋዕ ምን እለ ትፈግሪ። አነ ውላድ ምስላመ ጤምሽተ ያለ ለሽፍር። ገሰይ ትለ ሲጣ ቅድምን እንትት ገሰይ። አሃ። ሳምዕካ ኣለዮኳ አደ። ነውራይ፣ አቡና መውላድ አስራይና፣ ዋርሓም ባርከት፣ ክልኦት ሕጡያም ፍቱያም፣ ፍጉሮም ፈንጠረ፣ ብርሃኖም ሐንፈጠ። ዔበት አርባዕቲ ኢራ ውትና አደ ከይዱ፣ አደ ሕነ ውቱ፣ እብል ሓድለ፣ ውሉድ ወውልዳዩ ገብአና። ጀውሀረት በዲር ግል ብዕዳም ለትሐራ፣ ወደ ግል ህዳየ ልብለን፣ ለነሰ ኮኸት ግል። አማንካቱ፣ እሲት ሕጢት ወለት አቡካ ገበት፣ ሕጠያ ልብለካ፣ ወስክ ለእኪት ወዴኮ ልብል ወለት ቃረም ህለ፣ ዔበት አርባዕቲ ርዳ ለብ፣ ወዴማ ለረአያትከ ግልን ሰምንካል ሐደላ። ለነሰ ኩሉ ኩሉ ይትገቢ፣ ወጋበት ይኮ ዋና መ ይወድያ፣ እትልብግ ትግባእ። አቡና ዳውድ ለመፋጥን፣ እትለ ሽፍር ከም ሰልዔረት፣ አብሽር ብክል፣ እለ ሐዴክ ግል አትሀዴኪ ትልብላይ ዐላ፣ አለሚንማ ድሑር ካነ ልብላዕ። አፈ ይሀረት ወበረት፣ አፈ ቆሉ በደል፣ ወንሳሉ ቀርጨ፣ አደንተ ሸይጣን ዐውድ። ሽያጥ፣ አነ ሸይጣን ዶር ከአውዳን። ሸይጣን ዐውድ እግል ጀራ የኮኒ፣ ወብየ መደከ ሸይጣን ዐውድ በሊ። ንትፋሀም ምስና ወሰማዕና ወነስተቅፍር ገበም ገብ ለቤት ግንእተያት ወቀበና አነ ቤለ ግትደገም ገት ግዲመ ግንፍገር ምና። ስሜኒ ሽያት። አብየ በዲር አምሩ ተበደር እዩ ተለየኮ። ግምሽ ወቀጨት ነስምኝ ለየክኒ ኮኒ ሳማዕና ይመስለኒ። አነ ነምን ኩሉ ለሀዶር ጥሬኒ እኪት ናይ ጀውሀረት ወአይ ማሕበር ዲቡ ወልየ ቀዩርቱ ወወልየ ግሉልት እንልብል መንቃጣባት ወአነሳ ወዳቀኝ። እለ ነስ ዋልዳ ይግል ውላዱ እሆ ልብል። ሐረ የነ አብየ እናት ባእሳ ይኮኒ ብሩድ ወርውግ ነው እንተማ ይሰማዕኒ። አደ በስ እንቲ ወቱት ፈሃመ በሎ ወትገሰው። አና እልጊስቱ ረአዩ እልጋባ መንገቢ። ኢፋልከን ታማ ናይ ትግባእ ይትበል። እምየመ ሐቆሆም ላቱ ሲት ቤ ይልበል ትብል ዐለ። ኢብጥፋሌ ቤለ መንገቢ የኒ ጎማቸ ዮም ንስማዕ። ወደ ሕና እምነ አቡነ ኢንሸትት። እለም እምነ አቡነ ዲብ ሕድ ንብለስ ግን። እሊ ኩል ሰበብ መሻክል ካሪት ዲበ ኩሪት ለቴኒ አርኬት ታና አምራት ለዮ። ወጠን ሄመን። ማንካቱ አርኬት ስን በዓል ፍትነተ። አርኬት መርባት ታውድ ምን ታለ። አሆ መርባት ብና ወሰይ ተቀስብ። እግል ምግል አቡነ ተሳውር ታለ። الወደ ስለከደ እለ ወረት እግል አለሚን ዳሕርናህ ነበሎ ለህጋዲ በትከልስ። ለአመራህ ታታን። አማንካቱ እላ ተልግራን ሐደ ምነው። እብ ሐባና ሙስና ግል እምበረን ነፈቴነ እንዲኮነ። እምበልና እምበልሆም እምበር ረቢ መን በነሕና። خلاص እለ መንገቢ አርብዒትና እድጋጣና ጣር ምን ጠልዓተ ገትሐየ ወገድዓተ ገትሐላፋ ህሌና ክንበላ ወዓፊና ነበላ። በስ ህጋይ ዲበት ክልሳና። አነ ለአመራህ ታት። አማንካቱ ኖረ። ሜም ስና ሀያ ነፍሰ ቤት ልተው ስለ አቡና ንፋሃም ግን። አቡና ረቡ ኸይር ነቢይ ግናይኮ። አለሚን እንስተ ዲብ ዐድ ናስር ታርፍ ምኒና አላ። እስከ አሬኮኩም እንገ ሰነ ምን አሬኩም አሰብዱ ከጠንሖኒ ቤሌና። ወክማ አምራም ህሌኩም አያም እሊ ናስ መርዓው ህላ። ወለ ወካለት ደያህ ይበላ። ወአነ ኢንሻአላህ እንቱም ምን ህሌኩም ከፊና ለቡ። አነ ምሽክለት ኢንሻአላህ። ምስለ ህዳይ አለሚን ህዳይ ኖራይ ወናስር ህላ። ሐታ አመል ወሐታ ካን ሰበት ገብላ ኢንሻአላህ ለትፈረረው ክመጠው ሐታ ካን ግኑ ዘብሎ። ኢንሻአላህ። ያረ ናስር፣ አጀኒቱ ምስዳር ትርድት ነሰኡ ዲ። ውላዱ ሚ ቤልዎ መስለካ? እንተ ቀወልካ ይበደልካ ምን ገብእ፣ ሕና ውላድካ ይሕናኒ። ምስል ውላድ ዐድና ወረብዓትና እግል ንትረፍ ምንካቱ እንደ ቤለው፣ እት ፍንቲት ጋምያም እለው። ያረ፣ ረብዓትና ወዐድና እኳ ሰማዕካ ተርብየት አለኒ። ባረከለ ፊሆም። እዴሆም በዲር ሐዋኒት ኢኮን ዲበለ ረብዓት። አዴመ ምን ገብእ፣ በሺር ወዳፊእ ወደብር ፍሊት ፍሊት ሃይባም ሀለው። ረቢ ለሀቦም ወረቢ ለሐብኖም። እሎም ሄኒ ረብዓት ሐበን በዲር ስሜታት። ውላጄ ሰብር ወከሃሎ ወረፍዕ ሕድ አክረቱ ክናቱ። ወሰቡ ህዬ ምስል ልግዕድ ወለሐድር፣ ወምስል ፈርሕ ወለዐልል፣ ወሕበር ለሄርር ወገንድል። ክመ ያሲን ቤለያ ሄኒ፣ እለ ሰብር አልአሚን ቅድወት ሰኔት ተ። አዳም ኩሉ ምነ እግል ልድረስ አለቡ። አማንካት አቡየ ሐሪራይ፣ ረብዓት ምን ሕግላን ምርካብ፣ ምን ሰፍራ ጥጋብ ወምን ግድዓት መልሀይ ክምታ አምራማ አሌነ። ሰላም ዐለይኩም። ማዕሌሽ ተአከርኩም። ኬን ዐድ አቡየ ናስር ጋይስ ዐልኩም። አይዋ፣ ያ ምን ምህማት ብዙሕ ሀላ ኢኮን። አይዋ። አይዋ፣ አትታህላ ዐድ። ንትዓወት ህሌና፣ አልሐምዱሊላህ። ብኩም እንደ ጠበጥና። አልሐምዱሊላህ። ማሻአላህ። ዋስሎ፣ ዋስሎ። ፈረጅ ወፈገር ሄኒ መሲሮም ኮራጣ ወመሐከምኩም እቶ። ሙስጠፋ፣ እንተ አባይካ ሱፉር ዐልካ። ለዐለት ውላድ ግላ ስኡሉካቱ። ፈረጅ ሕና ሴማሁ ዳልያም ህሌና። ላኪን እብ ቃኑን ረብዓት ቀብር ሕያይ ፋርዳም እግሉ ህሌና። ምን ካውሓር እትለ ዐድ ፈረጅ ክም ማይት ቱ። ሐቅ አለቡ ወሐቅ ይፈግር ቱ። ኸላስ። እለ በስ አለሚን በዲር ንያቻ ዐለካ። አነ ህይ እለ እንደ አመርኮቱ ኩል ዶል ሐቴከ ሐዳ ወሕዱዳ ይትሐልፍ እብለኩም ለዐልኩም። ጀውሀረት ወለቼ፣ ልላሂ ወረሱል ሳምሒኒ። ውላጄ እንደ እቤ እግል ተቅረቢኒ ወጣርዋሐቼ እግል ሀብረኪ ወስሜቼ እት ፈረዓየ እግል አስምየ ሐዴኮን ኢኮ እብ እኪት ኢኮን ለእግለ በዋድከ አነ። ልላህ ሳምሕኮከ። አናመ ሕጢት ወድክርት ምን ኢጸንሕ ኖራይ እምበል ሖዬ ቱ። ምን ሖዬ እንደ ትገሀፍኮ እግሎ እንደ አቤኮ ኢኮን። አዴ ሄኒ ለብርሃነ ምስል ሰበትለ እንተ ትረይሐከ ወሕናመ ትረይሐነ። ወኖራይ ሖዬ ሄኒ ክም ሖ ክመ ህቱ በጥረየ እግልዬ አናመ ክም ሕድ እግል እብጠር እግሉ ቱ። አብሽር። ሐቴ ይወዴኮ እግልኪ። አዴመ ህሌኮ እግልኪ እንሻአላህ። አብሽርኪ ጀውሀረ። ሕናመ ሐውኪ ሕነ። ኩልነ መጦርኪ ባጥራም ህሌነ። ቤት ማል ወዕያል ትግባእ እግልከ እንሻአላህ ኖራይ ሖዬ። እንሻአላህ አወል እግል ክልኢክም ቤት ማል ወዕያል ወፈርሀት ወምንክም ክልኦት ጀና ጠብዐት ለወለድከ ሖዮ እብር እግል ልሰሜ ቱ ለፈርሀትነ እግል ትትወሰክ ወእግል ትዚድ ወለዐድነ እግል ልሰሜ። እንሻአላህ። ኖራይ፣ አክባር ረብዐት ምን ደለ? ረብዐት ወአስሉበ ወሱረት ገይስ ህሌት። ማሻአላህ ተማም ህሌት። እለ ዳህረ ወለት ዕመር ህዬ እንቆህ ቴለለት ገብእ አሆ ተአከረት። እምዬ በስ ሐተ ዶል ሐቆ ትፈግር አጊድ ኢተአቀብል ይባ። ህጅክ ወሳዕክ ፈተ ወለት ዕመር በርከት ትግባእ ዲበነ አምራ አየቡክ። ሸካን፣ አሰላሙ ዐለይኩም። ዮም ሚ ቱ ምን ገላበብከ? ሰፈር ረዪም አምም ህሌከ መስለኒ። ሰፈር ረዪም ትብል ህሌከ? ሰፈር ምኑ የአቅብለ አምም ህሌኩ። ደሐን በል ሸካን። ብቃ ከይተቀብል። እግልከ ታገለኮ ህትም ትቤ። ለማል ቃብል ኢኮን ልብለ ህለው። ምን ሀብካሁ ወምን ሰለምካሁ? አና፣ ሚ ተ ለአናነ ተተብለከ ለህሌት? ሚ ተ ትብል እግልዬ? ለማል ቃብል ኢኮን ልብሉከ ህለው። አስሎም። ሆ ተታ ወዴከ። ማል ቃብል ቱ ወቃብል ኢኮን። ያተለ ስብሓንላህ። እሊ በሰር እሊ ትብል ህሌከ፣ አስእለኒ ቱ። ስምዒኒ፣ እሊ በሰር እሊ፣ እለ ወለት እለ ጎማትነ ኢሰምዐት ምንዲ፣ ወለባ ወዴና ሀይ ቀድግነ ምን ገብእ፣ አነ ላሊ እግለ እንሰአት ወለት ካርጅ ምናተ በስ። በር፣ ጠኖ ሰላም። አይዋ። አነ ለኩሉ መዋዲቼ እላ ወድ ዐድ ወዲ ዐልኮ አክጀሌኒ። ቅብላትሊ ኩሉ አዳም ገለብ ጠሪቅ አደርኮ። ለመዋዲቼ ሰበት አክጀሌኒ። በስ እብሊ ምድር እብ ኢጊስ እግርዬ ለመርሐተኒ በበ እንደ ጌስኮ ምን ለዐድ እትነወክ እቤ። ሸካን፣ አወለን ሸይጣን ዐው። ወሐረ እለ ትብለ ለህሌከ ህግያ፣ ህግየ ኢኮን። ዐድከ ወአዳምከ እንደ ሐደግከ እታይ እግል ቲጊስ ተሐድር ሊከ? ወሐሬ እበ እንተ ለወዴካሁ ጀራይም እተ ረብዐት ወእተ ዐባይ ዐድ እንደ አቅበልከ፣ አነ ዐፉኒ እብ ውዲቼ ጥዕስ ህሌኮ እንደ ቤልከ፣ ወሕክምከ እንደ ትከበትከ፣ እት ዐድከ ወእት መሕበርከ እግል ትትሓበር ቀድር። ወሐሬ ግነ ኢትርኤ፣ እሉ ኩሉ ንወዲ ለዐልነ ጀራይም ወአሰር ፈረጅ እንደ ነአንጎገ ዐልነ፣ ዐፉነ፣ እብ ውዲትነ ጥዑሳም ህሌነ ዶል ቤልናሆም፣ እትከበተውነ ወእተ ሕኩምነ ሰደውነ። ዓፋ፣ ከእግልዬ ለዐፉኒ ትብል? እሊ ኩሉ መዋዲትነ ወዴኮ ዐፉ ልብሉኒ? አሁ ኢለዐፉከ። ወሐሬ ሸካን እለ ረብዐት ጃህ ወሐበን ተ። ወሐሬ እሊ ኩሉ ንወዲ ለዐልነ ጀራይም ቀውያሙ ዐለው መስለከ? ቀውያሙ ይዐለው። ዮም አው ፈጅር ለአቅብሎ እንደ ቤለው ልታከሙን ዐለው። ወአደ ህዬ ሸካን እንተ እተ ረብዐትከ እንደ አቅበልከ ዐፉኒ እንደ ቤልከ ወለሕኩምከ እንደ ትከበትከ ምስል ዐድከ ትነብር። ከላስ መርሐባ፣ እት ምሽክለት ለብካ። እለ ህግየ እለ ላኪን ኢትበል። እለ ጎማት ኢኮን። ሰምዐ ህሌከ ሸካን? አርሐ ዘዐትከ። ከላስ መርሐባ። በስ እለ ገአት ምን ገብእ፣ አና ምን አቀብል ሐይሰን። አርሐ፣ እንሻአላህ ልትከበቱከ። አርሐ፣ ንጊስ። ነቢ ንሰሌ ጀማ። اللهم صل وسلم። እሊ ኩሉ ልትበሀል ለዐላ ወገብእ ለዐላ ኩሉ ርኤናሁ ወሰምዐናሁ ወአመርናሁ ወፈሀምናሁ። አደ ናይ አክር ቀራር ሃይበቱ ለህሌት ረብዐትና እሉ እግል ንስማዕ ቱ። ህቶ ህዬኒ ናይ አክር ቀራር እግል ልግበእ እነ እንደ ቤለው ዮም ዲብ እለ አካን ማጣም ሀለ። እሉ ንስማዕ። አለሚን። አወል ሐቴከ ሕዱዳ በ። ዐድ እብ ክልኤ ረብዐት ትትመራሕ፣ ኩሉ ረእሱ ርያም ይሕነ ወሳምዓም። ሕነ እሎም ጀማዐት እሎም ፈለጦም እግል ልትፋሀሞም ቱ ወዲብ ኬር እግል ለአቅብሎ ቱ እንዴ ቤልና፣ ሑድ ኢትጠበርናሆም። ለሰሮም ባረከ ላሁ ፊሆም፣ ጀራይሞም ከበተው ወዲብ ዐዶም ወረብዐቶም ተሓበረው። ለሰሮም አስክ አዜ ሐቴ ብህላም ይህለው ወሐቴ ዋድያም ይህለው። ሕና ህዬ ለቀራርና እሊ ቱ። ተሩ ጀራይሞም እንዴ ትከበተው ዲብ ዐዶም ወረብዐቶም ልትሓበሮ፣ ተሩ ህዬ ምን እሊ ዐድ ወኬን ዐድ ብዕድ ልፈትሾ። ወእሊ ቀራር እሊ ህዬ ቃኑን ረብዐት ለትቀረራቱ፣ ጌምየት ረብዐት ወዐበይ ረብዐት ለልአሙሩ ቱ። የጀማዐ፣ ለሰብ እሎም ለወደው ጀራይም ክሊና አምራም ህሌና። እለ ዐድነ እግል ለአክርቦ፣ እለ ዐድነ እግል ልፈንጥሮ፣ ኢለ ጀረበው አለቦም፣ ኩሉ ጀረበው። ረቢ ይሰለዮም። አብየ ብጉስ፣ ዐድ ፍንጡር ይህለ። ዐድ ዲብ አካኑ ህለ። ምን ከወሐር እሎም ለዐድ ፈንጥሮ ለዐለው ቶም እግል ልትፈንጠሮ። አዜ ሰለ ዐለ ነቢ። አላሁመ ሰሊ። አዜ አወል እለ ረብዐት ምን በዲረ ረብዐተ ወቃይመተ እሎም አርበዕ ነፈር እሎም ሄኒ ዐድ ኢፈንጥሮ ወረብዐት ኢፈንጥሮ ወዐድ ኢለዐምሮ ወኢፈንጥሮ። እሎም አርበዕ ነፈር ሓምሰይት ናዮም ሐተ ወለት አንሰይት ህሌት። ኩሉ ወድዉ ለዐለው ጀራይም እሊ ረብዐት እንትርእዩ ወእንደ ተስተሕምሎም ወዮም ምን ዮም እት ዮም ለዐቀብሎ እንደ ትብል ትጠበራ። አደ ሄን ምኖም እት ኼር ለዐቅበለ ወተዐደ ለዐቅበለ ብዲቦም ወለይአተውመ እት ገደ ሀለው። ለወለት ሄኒ እለ ደህረ ዕመር ተ። ደህረ ዕመር አነ ቀለጥኮ ለእወዴ ዐልኮ አቅላጣት ዐድ ሊጡረኒ እትቤ ወዲብ ዐዳ አቅበለት። ወምስል ሐዋተ ሑብርት ህለ። ክልኦት ምነ ውላድለ ረብዐትመ ሄኒ ንሕነ ቀለጥነ፣ እብ ቀለጥነ አዕተረፍነ እንደ ቤለው፣ ረብዐት ጦር አጦረቶም ወእብ ጦሮም ቀንጠው፣ ባረከለ ፊሆም ወዲብ ሐዎም እንደ ተሓበረው ሀለው ስገድ። ኦሮ ምኖም ወእቲ ሸካን ቱ። ሸካን ሄኒ ኩሉ ወድዩ ለዐልኮ አክጠኣት ቀለጥኮ ዐጀ ሊጡረኒ ወጦር ሊደ ዲብዬ። ዐጀ ለወዳያቼ ክለ እትከበት ቤለ ወዲብ ረብዐቱ ሑቡር ሀለ። ለታርፋም ለህለው ሄኒ ፈገር ወፈረጅ ቶም። ፈገር ወፈረጅ ሄኒ ሚ ክም ልብሎ ሚ ትርአይ ናዮም እሎም እተ ቀደሜኩም ሀለው ቶም ብዕዳት ወደሐን። ጠይብ፣ እሊ ኩሉ ቀደም እሊ ገብእ ለዐላ ርኤናሁ ወሰምዐናሁ ወአመርናሁ። ሸካን ሀዬ ረብዐት እግሉ ለገብእ ጃዳ ዋድየት ዲቡ ህሌት። ከፉ ኢለትቤ። እንተ ፈረጅ ወፈገር ሀዬ እብ ረብዐትና ወዐባይ ዐድና ክልኦት ሕርያን ህዩብኩም ሀለ። ክልኦት እሊ ሕርያን ለኦሮ ምኑ ከላጥኩም እንደ አመርኩም ወጀሪመትኩም እንደ ትከበትኩም፣ ዲብ ዐድኩም ወሐረትኩም ወረብዐትኩም እግል ተአቅብሎ፣ ወለ ካልአይት ሕርያንኩም ሀየኒ ምን ዐድ እንደ ፈገርኩም እግል ትሰቀቆ እግል እድገሙ እግልኩም። ክልኦት ሕርያን እብ ረብዐት ህዩብኩም ሀለ። እሊ ክልኦት ሕርያን ለኦሮ ምኑ፣ ዲብ ሐረትኩም ወረብዐትኩም እንደ አቅበልኩም፣ ምስሎም እግል ትግመው ወተአግሙ። ወለ ካልኣይ ሀየኒ ምን ዐድ እንደ ፈገርኩም እግል ትሰቀቆ። እሊ ወደሐንኩም። መሰለ ትግሬ ከራይ ከደን ከራይ ዐድ ዳገነት ልብሎ። አለሚን ወድ ዐድ ገብአ ሀላ ወአና ወድ ጋና ገብአ ሌኮ። ክየ ትዳገኖ ምን ረብዐት እሊ ኩሉ ዲቤ ለገብእ ለዐለ እንዴ ኢወጅዐክም። አደ ልሰ እት ረብዐት ሐንተ ለሚን እተ ትብሉኒ? ሀ? በደል ሐንተ ለሚን ወለ ረብዐት ና ለሚን ዲብ አቴ ፈረጅ ደከቱ ፈትሐ በለት። ለረብዐትኩም ሐረትኩም አድማን መናገልኩም አለ። አሃ ፈገር። ጎማትና ሐቴ ታ። ጎማቼ ጎማት ፈረጅ ታ። ረብዐትኩም አድማን ምን እግልኩም ሌ። ረብዐትኩም አድኩም ልትረፍ እግልኩም። እግልኩም ሐደግነው። ያው አልሐምዱሊላህ፣ እለ ጀሚዕና ጀሚዕ ኼር ሊደዩ ያ ረቢ። አሚን ኢንሻአላህ። ወክም እለ ዮም ምስለ ምሕብራም ህሌና ዳኢመን አበድ ምስለ ማሕበረና። አሚን ኢንሻአላህ። ወሎም እት ማሕበርኩም ወእት ረብዐትኩም ወእት ሐረትኩም ወእት ዐድኩም ለአቅበልኩም ባረከላ ፊኩም። ወላመ ታርፍ ሀለ እንሻአላህ እግልኩም ልትለኒ። እንሻአላህ ተባረከላ። ዲመ ከምእነ ለህሌኩም ሊዴኩም እንሻአላህ። ባረከላህ። ስምዒኒ ወለቼ፣ አነ ግረ ሰኒ ክፍት ሓድግ አነ። ምነ ምዕላት ማልየ ስርቱቅ ወንዋየ ባዲ እግል ለጽንሐኒ። እንተ ህኒ ማሻአላህ ወተባረከላህ፣ ስነ ሰብ ባጽሐኪ ወከብድ ዐድኪ ህሌኪ። ወአቡኪ ናስር ሀለ እግልኪ። እታ ቀዳሚት አሰናይ እት እድንያ እንዴ ሕነ ትርኤና። ወእተ ሓሪት ህኒ እንሻአላህ እት አያም ቅሩብ እመጸኪ። ዱም አነ ትበገስኮ። አነ ለምሽክለቼ ፍትሐተ ኢተአመረት። እንተ ወአብዬ ናስር እግል ተህሉ ምስል ኢሐደሌኮ። ወእባ ከረአከ ሌኮ ዲብ አርወሐቼ እንደ ፈርሀኮ ቱ። ክእለ ምን ገብእ፣ አሆ ሱዳን ምስልዬ ኢነስአኪ። ሐውኪ ትርኢ ወዐድ እምኪ ምስሎም ትጣምሪ። አነ ወደብዬ ይሐድግ ይባ። ሐታ አናቱ ወለቱ ልሌኮ። አነ አርድ ጠለቅኮ ምን ገብእ ስሜቱ ወአማነቱ እግል ትትከሬ ቱ። እለ ምን ገብእ፣ አነ እግል ኢጊስ ቱ። እተ ህሌኮ ምን ህሌኮ እግል አጣባዕኪ ቱ። ወደ ዮም ምስል አቡኪ ናስር እግል እትመየ፣ ወደ አነ ግድም በገስኮ። خلاص على طول.